ສະບາຍດີພີ່ນ້ອງ ສະບາຍດີຄັບຜົມ ສະຫວັດດີຄັບ ສະຫວັດດີຄັບ. ນີ້ລ້າງຖ້ວຍກ່ອນພີ່ນ້ອງເອີຍ ເມຍໃຫ້ລ້າງຖ້ວຍພີ່ນ້ອງ ເມຍບອກວ່າລ້າງຖ້ວຍ ຖ້າບໍ່ລ້າງບໍ່ນອນນຳ. ໂອ້ຍ ພີ່ນ້ອງເອີຍ ຕ້ອງໄດ້ລ້າງແລ້ວມື້ນີ້. ເອົາແລ້ວບາດນີ້ ຕ້ອງໄດ້ລ້າງຖ້ວຍແລ້ວພີ່ນ້ອງ ລ້າງຖ້ວຍລ້າງຈານນີ້ແຫຼະພີ່ນ້ອງເອີຍ ຊ່ອຍໆກັນເຮັດ. ຮະ ອ້າວ ຊ່ອຍໆກັນເນາະ. ບໍ່ ເຫຼືອເທົ່າໃດ? ເອົາມານີ້ 50 ມີແນວຊື້ 100 ກໍຊື້ໝູ. ລ້າງຖ້ວຍກ່ອນເດີພີ່ນ້ອງເອີຍ ພີ່ນ້ອງເອີຍ ລ້າງຖ້ວຍລ້າງຈານກ່ອນ. ມາເດີພີ່ນ້ອງເອີຍ ມາລ້າງຊ່ອຍກັນພີ່ນ້ອງເອີຍ ຊ່ອຍໆກັນ ຄົນລະໄມ້ຄົນລະມືພີ່ນ້ອງ. ເຂັມນາລິກາທີ່ມາວົນວຽນ ໂອ້ ລົມດີເດ້ເຮົາ. ຈະດີບໍ່ເຈົ້ານະບ່າວ ລ້າງຖ້ວຍ? ກິນດີເອງ ລ້າງແລ້ວບໍ່ກິນ ກິນເອງ. ໂອ້ຍ ພີ່ນ້ອງເອີຍ ພີ່ນ້ອງເອີຍ ຊ່ອຍກັນເຮັດ ຊ່ອຍກັນທຳນີ້ແຫຼະພີ່ນ້ອງເນາະ. ມັນວ່າບໍ່ດີ ມັນຍັງກິນ ມັນຍັງໃສ່ຖ້ວຍ. ກໍແມ່ນລະຫວາ. ເອົາຟອງມາໃສ່ ຟອງມັນ ຟອງຫຍັງ? ສະໄລນີ້ໄປ ນີ້ຕົວເປັນຕົວນຸ່ມໆໄປໃສ່. ນີ້ ນີ້ ເອົາ ຂໍເຢັນ ກິນ ຖ້າບໍ່ຢາກລ້າງກໍຕ້ອງໃສ່ຖົງຢາງເອົາເທື່ອໜ້າ. ຊື້ເຊເວັ່ນ ຊື້ທີ່ເຊເວັ່ນ 49 ຫຼື 52. 49 52 ບໍ່? ຖົງຢາງອາລຳ ເອົາແມ່ນບໍ່? ຖົງຢາງກໍ ຖົງຢາງຫິວ. ກຳລັງຊິເວົ້າຢູ່ ອານາໄມ ທຸກຢ່າງ. ບໍ່ໄດ້ ບໍ່ໄດ້ ບໍ່ເປັນຫຍັງ. ຊ່ອຍໆກັນເຮັດນີ້ແຫຼະພີ່ນ້ອງເອີຍ. ປິດແລ້ວເພງເຂົາ ປິດແລ້ວ ເຂົາເຮັດ ເຂົາຮູ້ຢູ່ວ່າເຮົາເຮັດອັນນັ້ນ ທຸລະກິດໃຫຍ່ຢູ່. ແຊັດໄປຫາແລ້ວເດ້ ແຊັດໄປບອກແລ້ວ ປິດກ່ອນ ຊິອັດຄລິບ. ເອີ. ອ້າວ ໂອ້ຍ ເອີຍ ໂອ້ຍ ອັນນີ້ຕ້ອງໂທເອົາ. ບໍ່ໄດ້ແລ້ວແລ້ວນີ້ ອັນນີ້ບໍ່ແລ້ວບໍ່? ຍັງ. ສະດວກສະບາຍພີ່ນ້ອງເອີຍ ຢູ່ເມືອງໄທ ຢູ່ປະເທດໄທ ມີນ້ຳປະປາ ມີນ້ຳກັອກໃຫ້ໃຊ້ພີ່ນ້ອງ. ຍາກພຽງຢ່າງດຽວພີ່ນ້ອງເອີຍ ເງິນນີ້ຍາກແທ້. ຍາກຕອນຫາເງິນຫາຄຳບໍ່ ເພື່ອຈະໄດ້ບາດສອງບາດ. ໄດ້ນອນຈັກຕື່ນສອງຕື່ນກະຊິຄ່ຳ. ຢູ່ບ້ານເຮົານ້ຳປະປາກໍບໍ່ມີ ນ້ຳກັອກກໍບໍ່ມີ ຕ້ອງ ຄືວ່າແຫຼະ ບ້ານເຮົາຄືບ້ານເຮົາແຫຼະ ປຽບທຽບບໍ່ໄດ້ດອກ. ບ້ານເຮົາມັນຊິຄືບ້ານເພິ່ນ. ເອີ ປຽບທຽບບໍ່ໄດ້ດອກພີ່ນ້ອງເອີຍ ບ້ານເຮົາກໍຄືບ້ານເຮົາຫັ້ນແຫຼະ. ຖ້າຜູ້ໃດລວຍນີ້ກໍ ຜູ້ໃດມີເງິນນີ້ກໍຄືໄດ້ໃສ່ອັນນັ້ນ ເຊເວັ່ນລ້າງຖ້ວຍໂພດບໍ່? ໄປຊື້ຖ່ານ ຄຣີມລັອກ ມຶງຊິເຮັດຫຍັງ? ຄຣີມລັອກກໍຢູ່ຫັ້ນເດ້ ກໍມັນມີແນວໝູນເຂົ້າດອກ ທາງດາກມັນນະ ອະທິບາຍບໍ່ເປັນ. ດຽວກໍຊັກຜ້າອີກ ໂອ້ຍ ມີໃຫ້ຊັກຜ້າອີກຄັບ. ຊັກຜ້າລູກ ຊັກຜ້າລູກເດ້ພີ່ນ້ອງເອີຍ ຊັກຜ້າລູກ ມື້ອື່ນບໍ່ຕ້ອງຊັກ ຊັກແລ້ວແລ້ວກໍແລ້ວ. ຊື່ອມມັນເດ້ ອັນນັ້ນ ໄຟມັນບໍ່ແຫຼດ ມັນເປັນສີເດ້. ຢ່າລືມເດີພີ່ນ້ອງ ກົດຕິດຕາມນີ້ເດີພີ່ນ້ອງ ກົດຕິດຕາມເປັນກຳລັງໃຈໃຫ້ນີ້ເດີ. ຄລິບກໍຈັ່ງຊີ້ແຫຼະພີ່ນ້ອງເອີຍ ບ່າວເສີດກໍໄດ້ ຄລິບກິນ ມີແຕ່ຄລິບກິນ ຄລິບເຮັດງານກໍຖ່າຍບໍ່ໄດ້ ເຮັດງານ ດຽວ ມື້ໃໝ່ຊິປ່ຽນບັນຍາກາດໃຫ້ໄປກິນກາງເດີ່ນ ເປັນບໍລິສັດເພິ່ນຖ່າຍບໍ່ໄດ້ດອກພີ່ນ້ອງເອີຍ ບໍລິສັດເຖົ້າແກ່ ບໍລິສັດນາຍຈ້າງ ຖ່າຍບໍ່ໄດ້ ງານເພິ່ນ. ມຶງເອົາມາທັງກ່ອງຕິ ບໍ່ຈັກ ບໍ່ຈັກ. ມີຫຍັງອັນນີ້ ລ້າງໃຫ້ນະ ສີດນ້ຳອອກກ່ອນ. ຖ້ວຍ ບໍ່ແມ່ນຖ້ວຍເດ້ນະ ກະດາດ ເຂົາເອີ້ນຫຍັງວ່າ ພລາສຕິກ. ໂອເຄພີ່ນ້ອງ ຄລິບນີ້ກະຂໍລາກ່ອນເດີພີ່ນ້ອງ ໄປກ່ອນ ແລ້ວລະເດ້ນີ້. ເຮົາກໍເປັນຄົນດຸໜຶ່ງມື້. ໂອ້ຍ ບໍ່ໄດ້ໜຶ່ງມື້ດອກ ຕະຫຼອດມື້. ຕະຫຼອດມື້ ນີ້ ໄປກ່ອນ ບາຍບາຍ ສະຫວັດດີ. ພີ່ນ້ອງ ມາຫຼິ້ນອັນນັ້ນຫັ້ນເດ້ ຫຼິ້ນຫຍັງ? ພາດຫົວກັນ.